ଲଲିପପ୍, ହେ ଆଇସ୍କ୍ରିମ ବାଲାକେ ପଚର। ଲଲିପପ୍ ବି ଆନିଛେ। ତମକୁ ନାଇଁ ବଏଲା ତୁମର ମାଇ। କହେନି, କେତେ କଥା କହେନି, ଇ ଅର୍ଗାନ ବାଲା ବି ଦେଖିଲେ ନା ଗୋ। ହେ ତମକୁ ନାଇଁ ବଏଲା ତୁମର ମାଇ ଗୋ ବାପ। ପରା କହ୍ନେଇ ଗୋ ଗୋପ, ପରା କହ୍ନେଇ ନୀଳ ମାଦଇ। ନାଇଁ ବଏଲା କାଁ? ନାଇଁ ବଏଲେ। ବିଲକୁଲ ନାଇଁ ବଏଲା। କେତେ କରି ଦେଖିନି। ତାପରେ ହେଟା ନାଇଁ ଭିତିରି ଭିତିରି କୁନା ତ ବି ନେଇଥିଲି। ହେ ମୋର୍ ଦାଦାକେ ଦେଖିକରି ଭିତିଲା କି ଆଗରୁ ସେନ୍ତା ଥିଲା ଯେ ମା, ବିଲକୁଲ ତ ନାଇଁ ବଏଲା। କାଁ ହେଲେ ନା, କାଁ ବଏଲୁ ନ ଜିତେ? ନାଇଁ ବଏଲେ। ତମକୁ ନାଇଁ ବଏଲା ତୁମର ମାଇ, ହେ ମାଇ କେ ପୁରା ଘୋଷି। କାଁ କରମି? କେତେ କହନି, କେତେ ବୁଝାନି ବାବା। ତମକୁ ନାଇଁ ବଏଲା ତୁମର ମାଇ। ହେ ଲମ୍ବୁଇ, ଲମ୍ବୁଇ। ବୋଲଟା ନାଇଁ କେ। ତମକୁ ନାଇଁ ବଏଲା ତୁମର ମାଇ ଗୋ ଗୋପ। ପରା କହ୍ନେଇ ଗୋ ପିଲା, ନୀଳ ମାଦଇ, ନୀଳ ମାଦଇ, ନୀଳ ମାଦଇ। ଗୁଟି। ହଁ। ଆର୍ ମତେ କିଛି ନାଇଁ କହେ। କାଁ ବୋଲେ ଜାନିଛ? ତମେ ପରେ ନିଜେ ଯିବ ମା, କାଁ ବୋଲୁଥିଲା ଗୋ? ଆଗୋ କାହିଁର ମରଣ ହରିଆ, ଆଉ ଉଠେଆ। ଆରେ ଗାଁ ଛୁଆ, କପଡ଼ା, ହିଁ କପଡ଼ାକେ ବିହା ହେଲି ଯେ ମା। ଛିଡ଼ା ଖା ଘର ବାଲା ନି କେତେ, ତା ଫଟାକେ ଧରୁଥିବା। କାହିଁ ତି ଥିଲୁ ଯେ ସେ କିଶୋର ଭାଗ୍ୟ। ଆଗୋ ବା। ହେନ୍ତେ ଯାଏ ସେଣ୍ଟର ଆର୍ କହେଲି କାଁ ବୋଇଲା ଯେ। ଠିକ୍ ଅଛେ, ମୋର ଧନା। କାଁ ବୋଲେ ଜାନିଛ? ମତେ କାଁ ବୋଇଲେ କହ। ତମେ ପରେ ନିଜେ ଯିବ। ମତେ ନିଜେ ଯିବା ଲାଗି? ହଏ, ହେ ପିଲା ଯେ ଗୁରସ୍ ପିଇଛେ, ଦହି ଖାଇଛେ, ମୁହି ଖାଇଛେ, ବାସି କ୍ଷୀର୍ ବି ଯଦି ପିଇଛେ, ବୋଲେ ନିଜେ ଆମେ ହେ ଅର୍ଜୁନ ପ୍ରିୟା ବୋଇଲେ। ବାବରେ ତହସିଲ, ଚାଲ ଯିବା ଚାଲ। କ୍ଷମା କରିଦେ। ଆର୍ କାଁ ବୋଲେ ଜାନିଛ? ଆର୍ କାଁ ବୋଇଲେ? ଆର୍ କାଁ ବୋଲୁଥିଲା ଗା? ହଁ, ତମର ଦିହେଁ ରକ୍ତ ଅଛେ, ବ୍ଲଡ ଅଛେ, ଖୁନ୍ ଅଛେ ବୋଲେ ଯିବ ପରେ। ନାଇଁ, ନାଇଁ ଯିବ ନା। ରକତ ବି ବୋଲିଦେଲେ। ରକତ ବି କହେଲା ମା। ଆର୍ କାଁ ବୋଲୁଥିଲା ଗୋ, କେଚୁଆ ବାଲା? ଆଗୋ, ଆର୍ କାଁ ଜାନିଛ? କହିଦେବ ଯଦି ଛାତିରେ ବାଲ ଅଛେ, ବୋଲେ ତ ଆଇବେ। ମୁଇଁ ନିଜେ କହିଛେଁ ବୋଇଲା ମା, ଛାତି ଦେଖିଦେଲା। ଆଉ ଗୁଟେ କଥା କହ। କାଁ ଗୋ? ଆଉ ଗୁଟେ କାଁ ବୋଇଲା? ହଏ। ଆଉ ଗୁଟେ କାଁ ଜାନିଛ କେଁ? କାଁ ବୋଇଲେ? ନା ଗୋ ବା, ତୋର ବୁଆ ନା କାଣା? ତୋର ବୁଆ ନା କାଣା? କାଣା ଗୋ? ବଜରଙ୍ଗୀ। ବଜରଙ୍ଗୀ ବୋଇଲା କେଁ ସେ? ବଜରଙ୍ଗୀ ଆର୍ ହେ ବଜରଙ୍ଗୀର ବେଟା, ହେ ଅର୍ଜୁନ ପ୍ରିୟା ବଜରଙ୍ଗୀ ବେଟା ଯଦି ହେଇଛେ, ପ୍ରକୃତରେ ତାର ପୁଅ, ତାର ପିଲା, ଛାତି ପିଟି କରି, ଗୋଡ଼ ଟେକି କରି ଆଇବା ବୋଲି କହେଲା ନା ଗୋ। ହେନ୍ତା ବୋଲି କହେଲା ଗୋ ବା। କେତେ କହିନି ମୁଇଁ, ନେ ଚାଲ ରେ ଘା ଛୁଆ। ନା, ମତେ ସୁପା ଫୁଟା କରିଥିଲେ ଚଲିଥିତା। ମୋର୍ ବାପା ଖାଲି କାହିଁ ନଉଛନ୍ ସେ କଥାଟା? ବାପରେ, ବାପା ନା ଧରିଦେଲେ, ମୁଇଁ ସମ୍ଭାଳି ନାଇଁ ପାରେ। ସତ୍ କଥା। ଆଜି ବାପଟା ବେଟା କି ନୁହେଁ ଯେ ଡାକ୍ତର ମା ଚାଲ। ଚାଲ। ହେ ଦୂତିକା ମୁଖରୁ ଶୁଣିଅଛି ତ। ଆରେ ବଦନ ସାରେ ତୁମାର ତ। ହେ ଦୂତିକା ମୁଖରୁ ଶୁଣିଅଛି ତ, ବଦନ ସାରେ ତୁମାର ତ। ଆରେ ପର୍ଯ୍ୟନ୍ତ ବେଗି ଉଠିଲେ ମୋହନ। ତାପରେ ପର୍ଯ୍ୟନ୍ତ ବେଗି ଉଠିଲେ ମୋହନ। ଚନ୍ଦ୍ରସେନା ପରେ କଲେ ଗୋ ରାଧା ତାଙ୍କର ଦ୍ୱାରେ ପରବେଶ ହୋଇଲୁ ନାରାୟଣ, ନାରାୟଣ। ରେ ରହିଛେ ମା ଗୋ ଘାକୁର ବୟା, ହେ, ଯେନ୍ତା ବାକି ଦିନ ମୋର୍ ମନେ ପଡଲା। ଭାଇ ଗୋ। ହଁ। ତମେ ତ ଜାନିଛ? ହଁ। ଇଆଡ଼େ ଆସ, ସେନ୍ତା କିନେ ନେତା ନି ପାଇବା ନା ଘୁରିଏ ପାଇବା। ତମେ ତ ଜାନିଛ, ନେଇ ଗୋ, ଇନେ ହେଲା, ହେ କୁନା ଠିକ୍ ଥିଲା। ତମେ ତ ଜାନିଛ, ମୁଇଁ ଛୁଆ ପିଲାର ମା, ମୋର୍ ଦୁଇଟା ଛୁଆ ଦୁଏ ଦୁଏ ଶୁଏ ସେ ଭିତରେ ଶୁଏ କରାଇଛେ। ଡବା ଗୁରସ୍ ଗୁଟେ ଡବା ଖାଉଛେ, ଆଉ ଗୁଟେ ଅମୁଲ ପିଇମି ବୋଲଛି ଯେ ନାଇଁ ହେବା ତାରି ନା ଗୋ। ଏ ଅମୁଲ ଗୁଟେ ହେଲା ଦେମି। ତମେ ତ ଜାନିଛ, ପଇସା ଦେମି ବୋଲଛ, ପଇସା ଦେଇଛି ତାକୁ, ଶାଢ଼ୀ ସୁଢ଼ା ବି କାଣା ଦେବ ବୋଲେ ଦିଅ। ପଇସା? ନା, ହଇ। କାମ ନାଇଁ କରି ଦାମ କେନେ ନେବ? କାମ ନାଇଁ କରି ଦାମ? କାଁ ସେ କରୁଥିଲା? କାଁ ସେ କରୁଥିଲା? ଏ, ବର୍ଗି। ନା ତ? ନା, ମୋର୍ କାମଟା କରିଥିଲେ ପଇସା ଦେ। ନାଇଁ, ନାଇଁ, ନାଇଁ। କବାଡ଼ ବର୍ଗିଲା ବେଲେ ହାଡ଼େ ହାଡ଼େ ପଇସା ଦେଲେ ଇଆଡ଼େ ଛାଡ଼େ। ନାଇଁ ରେ ମା, ଆମର୍ ହିଆଡ଼େ ବଲାଙ୍ଗୀର ଏନ୍ତା ନାଇଁ ଚଲେ। ନାଇଁ, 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 ନାଇଁ। ଯେ ମୋର୍ ଆଧା ମାଗିଲେ ଜାଣି ଦେଇଥିତ, ତମେ ଯାହା ବଏଲ। ପହଲା କାଦ କରିଛୁ, ପହଲା ନେଇକିରି ପରସି ଦେଇଛୁ, ଆର୍ ଚାର୍ ତରା କିନ୍ଦ୍ରିଲୁ, ଆର୍ ପଲେଇ ଆଉଛୁ। ହଁ, ପଇସା ଦେ। ଏ ତମର ପହଲା ଖର୍ଚ୍ଚ କାହା ଦୋ? ହେ ପହଲା ଯଦି ହାତ ଧରି ନି ହଉଥିବା, କି ହେ କାଦତି ଡୁବେଇ ନି ହଉଥିବା, ଆମର କାଁ ଦୋ? ପଲେଇ ନି ଆମୁ ଛାଡ଼ି କରମା। ଯେ ଇଆଡ଼େ ସାଡ଼େ ନି କରନା, ମୋର୍ ଛୁଆ ପିଲା କାନ୍ଦୁଛେ, ଯିମି, ମୋର୍ ଘର ସଂସାର, ମୋର୍ ମୁନଷ ବି ନି ଘରେ, ଦିଅ। ଆଗୋ। 5-10,000 ଖଣ୍ଡେ ଦେଇ ଦେଇଥ। ଆଗୋ ବଜରଙ୍ଗୀ ପିଲା, ଇଆଡ଼େ ଦିଅ। ତମର ଛୁଆ ବଜରଙ୍ଗୀ ଆଲେ ବି ଦେବା, ଦିଅ। ଦିଅ ମା, ମୋର୍ ଛୁଆ ମାନେ ଡବା ଖାବେ। ଗୁଟେ କେ କେତେ ତସରେ ଛୁଆ ଛୁଆ ନାନୀ, ଗୋଡ଼ ପିଟି, ଗୋଡ଼ ପିଟି କାନ୍ଦସି। ଇଟା କାଣା ଗୋ? ଗୋଲାପ ପିଆବୁ। ଇଟା ଗୋଲାପ ପିଆମି। ଏନ୍ତାଟା ମନ ନାଇଁ। ଇଟା ବିଲକୁଲ ମନ ନାଇଁ କରେ। ଇଟା ନାଇଁ? ହଁ। ଆରେ ମୋବାଇଲଟା। ଇ ମୋବାଇଲଟା ଦେଲ। କେନ୍ତା ହେଟା କହ ତ? ହଁ। ହେଟା କାଁ ତା? ହେ, ମୋର୍ ଭେନେଟିରେ ଭର। ହଁ, ଭେନେଟିରେ ଭର ଦିଅ। ଖାଲି ଯିବା ଆଇବା। ଏଟା ଏନ୍ତା ଏନ୍ତା ରେତାର ଦୁଇଟା। ନା ଗୋ, ଇ ଗୋଲିଆଟା ଇଟା କାଁଟା? ଏ, ହେଟା ଦେଖାବୁ ବୋଇଲେ। ଆରେ, ଜାଣିଛ ଏଇଟା? ନା, ରାତେ କେ 3000। ଗୋଲିଆ କେଲା କେ? ଏଇଟା ରାତେ କେ 2000 କହେ। ରାତେ ଫୁଲ। 2000 ଟଙ୍କା। ଇ ଭିତରେ ଭଟଭଟାରେ ବାହାରିବା କେ। ମା, ମୁଇଁ ସୁଝା ଖାଇମି ରେ। ଏ, ଏ, ଦେ, ଦେ, ଟଙ୍କା 10,000 ଦେ। ଆସିକି ଦେଖିବ। ଏଇ ତୋର ମା। କାଁ କର, ନିଶା ଫିସା କହୁଛ? ଏଟା ସବ ପଇସା ନି କାଁଟା? ବୋଜା ବୋଜା ଛୁଟିରେ ରହେ, ଠେଙ୍ଗା କସମ ତ। କେନ୍ତା ମୋର୍ ମାହାଜି କମାନି କଥା ଖାଇମୁ କଥା ଦେ, ଘର ବୁଡ଼ଉଛି। ଘର ବୁଡ଼ି ଆଖେ ପାନ ହେଲାନ, ଆର୍ ଦେଖ ତ ଯେ ମା। ହଏ ଗୋ, ଦେଖ ମୁଇଁ ଯାଉଛେଁ ହେଲା। ତମେ ଯିବ? ଯାଉଛି ମୁଇଁ। ଆଉଛେଁ ଗୋ ବା। ଆର୍ ନାଇଁ। ଇଟା କାଣା ବୋଇଲେ ଏ ବୟାନ ଦେଖ। ବେପାର କଲେ ପଇସା ରଖ୍ସି, ବେପାର କଲେ। ବାବରେ! ମୃତ୍ତିକା ମୁଖରୁ ଶୁଣିଅଛି ତ, ଆର୍ ମଦନ ଜଳରେ ତନୁ ମାରତ। ଆସ ତ। ଇ ପିଲାମାନଙ୍କୁ ମା କିଛି କହି ନି ହୁଏ କି ସହି ନି ହୁଏ। ହେ ଗୋ ବା। କାଣା ତମେ କହିଲେ କାଁ ପିଲାମାନଙ୍କୁ? ହେ ଗୋ, ସେ ଶାଢ଼ୀ ଗୁଟେ ଦେମି ବୋଲୁଥିଲ ଯେ ଗୋ। ଶାଢ଼ୀ। ଟଙ୍କା 12 ହଜାରିଆ ଶାଢ଼ୀଟେ ଦେମି ବୋଲୁଥିଲ। ବାବୁ ଶଶୀ, ଆଜ୍ ଯିବୁ ସିଧା ମା ବସ୍ତ୍ରାଳୟକେ, ପାଟ ଦେଖିକି ନେଇ। ନାଇଁ ମା, ତମେ ନିଜେ ଦିଅ। ପହଲା ଗାଡ଼ି ବାଟ ଦେଖୁଥିବୁ, ପହଲା ଗାଡ଼ି। ତୁଇ ଚୁପ୍ ରେ, ଛତ ଦିବ କିଛି। ନାଇଁ, ଲକ୍ଷ୍ମୀ ବସ୍‌କେ ବାଟ ଦେଖୁଥିବୁ। 5 ଟକିଆ। ହଁ? ହେ ଗୋ? ଇଟା ତ ଖଣ୍ଡେ ଦେଇଥିଲ ଯେ ମା, ହେ ତମର, ହେ ଲମୁ, ହେ ତମର ମାହାଜି, ମାହାଜି ଗୋ, ମାସି ଗୋ। ହେ ମାସି କେତେ 3-6 ବାନ୍ଧେ, ଇଟା ଶାଢ଼ୀ ପିନ୍ଧିଛ, ଦେଖ ରେ ମକର, ଦେଖ ତ ରେ, ଇଟା ଶାଢ଼ୀ ବୋଲେ କେତେ ବାନ୍ଧେ ମା। ସାଙ୍ଗେ ଗୁଟେ ଘାଟି ଗାଧି ଯାଉଛୁ, ସେ ବି ପୁରା ମଠିଆ, ଆର୍ ମୁଇଁ ବି ହେ ପୁରା ମଠିଆ ନା। ମତେ ବାପନିସି। ଦୁଇଟା ସମାନଟା। ଯେ ଶୁଣ ତ, ଶାଢ଼ୀ ଖଣ୍ଡେ ଦେମି ବୋଲୁଥିଲ, କାଁ ଦେମି ଦିଅ ବୋଲୁଛ? ଦେବ ତ? କେବେ ଦେବ? ଦେମି, ଏ ପଛେ। କାଲକେ ସକାଲେ। କାଲକେ ନେଇ ଦେବା। ତମେ ଯଦି ନେଇ ଦେଉଛ, ହେ ତମର ବଜରଙ୍ଗୀ, ତମର ବୁଆକେ ବଜରଙ୍ଗୀ ଜାଲେ କହବ ଯେ, ମୋର୍ ଆଗେ ବୁଲି ବାଲି ଯିବା, ହେବା। ନାଇଁ, ନାଇଁ, ଦେଲେ ଚଲବା ନା। ହଏ, ଯାଉଛେଁ ବୁଆ। ଦେଖ, ଇ ଗଲା ଗଲା ଜୁହାରଟେ କରସି ୟାର, ଦେଖ ତ ତମର ଗୋଡ଼ ଟିକେ। ମା, ପଦ୍ମ ଫୁଲ ଲେଖା ଦିଖୁଛେ, ମୋର୍ ଧନ୍ୟ ନେତ୍ର ହେଇଯାଉଛେ। ଚାଟି ଦେ। ଚାଟି ଦେ ଟିକେ, ଚାଟି ଦେ। ଏଇ, ଏଇ, ସକା ଚାଟୁଛେ ଦେଖ ରେ। ରୋଇଖିଆ ପଚାର ନି ଧର ତୁ। ଖାଲି ରାତି ଧରବୁ। ଆଉଛେ ଗୋ ବା। ଆଉଛେ। ବୁଢ଼ା ବୁଢ଼ୀ, ବୁଢ଼ା ବୁଢ଼ୀ। ଯିବା, 13 ନା, ଟାଇମ୍ ହେଲାନ। ବୁଢ଼ା ବୁଢ଼ୀ ଯିବ। ଏ ଦୁଇ, ଦୁଇ, ଯା। ଗଲେ ମୋର୍ ମୁଛକ ନେଇ ଯା। ଯା। ସବୁ କବାର ସରସି। ଯା, ଛାଡ଼ି ଦେବୁ, ଯା। ତାପରେ ଆସୁ ନା ରେ ଭାଇ। ଯା। ଗାଡ଼ି ଧରିକି ଯାଅ। ମନୁ ଭାଗଲା। ଚାଲ, ଚାଲ, ଚାଲ। ଭେଣ୍ଡି କା ଧର ଗୋ। କେତେ ଭେଣ୍ଡି ଧର। ଏ, ହେଟା ଭେଣ୍ଡି ନାଇଁ ଧର। ଦୁତିକା ମୁଖରୁ ଶୁଣିଅଛି ତ, ମଦନ କାଳରେ ଜନ୍ମାତ। ଆଗ ଭଜନ ପକେଇ ଉଠିଲେ ମୋହନ। ଚନ୍ଦ୍ରସେନା ପୁରା କଲା ମନ। ତାଙ୍କର ଦ୍ୱାରେ ପ୍ରବେଶ ହୋଇ ଋଷିକେଶ ନାରାୟଣ ନାରାୟଣ। ଯାଇ କବାଟରେ କର ଦେଲେ, ଯାଇ କବାଟରେ କର ଦେଲେ ନାରାୟଣ। ପୁରା ତୁମର ନିଜର ଭଲିଆ ଆସେ। ବାବୁରେ, ତଥାପି ମାଇ ଘରେ ନାଇଁ ଉଠବାର୍, କେନ୍ତା କର୍ମା? ନାଇଁ ଉଠବାର୍। ନାଇଁ ଉଠବାର୍। ଉଠେଇ ଦେଖ, ଉଠେଇ। ଉଠେଇ ଦେଖମା। ରାଧେ ରାଧେ ଗଜାନନ୍ତ ପର୍ଯ୍ୟଙ୍କରୁ ନିଶା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓହୋରେ। ଆରେ କିସେ ଡାକୁଛ ମୋର ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ କୁଞ୍ଜ ବିହାରୀ, ମୁଇଁ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ତ୍ରିଶୁକ ସାରି ବାବୁ ଗୋ। ମୋର ଗେହ୍ଲା ରାତ୍ରେ ଆସିବେ କିପରି? ନା, ନା, ରାଧାମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋର ଗେହ୍ଲା ଖୋଜି ଯା ସ୍ୱର୍ଗ ଭୁବନ। ନା, ନା, ରାଧାମାଇ, ମୋର ନାମ କଳା ଭ୍ରମରବର, ତୋ ପୁଷ୍ପ ଚୁମ୍ବିବାକୁ ଆସିଛି। ଯା, ଯା ରେ କଳା ଭ୍ରମରବର। ହଁ, ହଁ। ଇତି ଫେରି ଯା ପଦ୍ମ ବନର। ମୋର ଭ୍ରମରରେ ଖୋଜି ଯା ପଦ୍ମ ବନର। ବାବୁ, ହେଟା କାଁ ବୋଲେ ଶୁନି ପାରୁଛୁ? କାଁ ବୋଲୁଛନ୍? ପଦ୍ମ ବନକେ ପଠଉଛନ୍। ପଦ୍ମ ବନକେ ପଠଉଛନ୍? ଆର୍ ମତେ କେନ୍ ପଦ୍ମ ବନକେ ପଠାବ ରାଧାମାଇ? ତମେ ତ ଗୁଟେ ପଦ୍ମ ବନ, ଆର୍ ତୁମର ପଦ୍ମ ବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛେ। ଇ ରସିଆ ପିଲା, ଇ ଭମର ପିଲା, ଗୋପପୁରୁ ମୁଇଁ ଦଉଡ଼ି ଦଉଡ଼ି ପଲେଇ ଆଇଛେ ମୋର ଧନ। ଜଲଦି ଟିକେ ଉଠ ଗୋ ରାଧାମାଇ, ମୁଁ ପୁରା ତୁମର ନିଜର ପୁରା ଅତି ତୁମର ଗର୍ଭ। ହେ ଭଗବାନ, ଇଟା କେନ୍ ଚୋର ମାନେ ଆସିଲେ ନା ହେଲା କଥା ମାନେ ଖାଲି କହୁଛ। ଭଗବାନ ମାନେ, ଆମେ ତ ନିଜେ ଭଗବାନ ନାଇଁ। ହଁ। ନା, ନା, ଏକଲାଟା ବେକଲା। ଚାରଟା ଭଗବାନ ନାଇଁ। ଆମର ନାନୀ କୋଉଟା ସେ ଦଉଡ଼ି କରି ଦେଖିବେ ଖା। ଏ ନାନୀ। ନାନୀ। ଏ ନାନୀ। ତୁମ ଦିଦି ତ ଢେକେ ସାରା ଶୋଇ ଢେଙ୍କାନାଳ ସବନ ସବନ। ନାନୀ। ଏ, ଉଠ ଦେଖି ଆସ ଭାଇ, କାଣା ହେଲା? ଶୁଇଛନ୍ତି, ଶୁଇଛନ୍ତି ଭାଇ। କାଣା ହେଲା? ଏ ବୋଲି। ଦେଖ ତ, କେନ ଚୋର ମାନେ ଆସିଛନ୍ ଆର୍ ଆମର ସିଂହ ଦୁଆରେ ଠିଆ ହେଇଛନ୍ ଆର୍ ମାଇ, ମାଇ ବୋଲିକରି ଆମର କବାଟକେ ଠକ୍, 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 ଠକ୍ କରୁଛନ୍ତି ଭାଇ। ମାରିଦେଲୁ ରେ ଭାଇ ଖାଇ। ଏ ବୋଲି, ଯତ ଦେଖିକରି ଖା ଆସବ, ସେମାନେ କେନୁ ଆସିଛନ୍, ତାଙ୍କର ନାଁ ମାନେ କାଣା କାଣା, ତାଙ୍କର ଗାଁ କାଣା, ବୁଝିକରି ଖା ଆସବ ଯ। ଆଡ୍ରେସ ବୋଲ। ଏ ବୋଲି, ସିଧା ଯିବ ପଚାରବ, ତମେ କେନୁ ଆସିଛ? ଆର୍ ତମର ନାଁ ଗାଁ ମାନେ କାଇଁ କାଇଁ ନା ବରବାର ବୁଝବାର ପଡ଼ିବ କାଜ। ଠିକ୍ ଅଛି। ଯାଅ, ଯା। ବଇଥା। ବାବୁ, ଆରେ ବାବୁ, ହଁ। କେନ୍ ଲାଗିଲା? What is your village name? ସଫା ସୁଫି ନାଇଁ କର। ସୁତରା ସୁତରା କଥାବାର୍ତ୍ତା। ନାଇଁ ସଫି। ହଁ? କେନ୍ ଗାଁ ତୁମେ ବୋଲଛେ? କେନ୍ ଗାଁ? ମତେ ନାଇଁ ଚିହ୍ନି? ମୁଁ ଭାବି ନାଇଁ ଚିହ୍ନି। ରାତିରେ ମାର ଲକ୍ଷ୍ମୀ କସମ। ଲକ୍ଷ୍ମୀ କସମ। ମୁଇଁ ଗୋପପୁର ଆଇଛେ। ମା। ଗୋପପୁର ଆଇଛ? ହଁ। ଗୋପପୁର କାହାର ଘର? ଗୋପପୁର କାହାର ଘର? ଗୋପପୁରରେ ମତେ ତୁମେ ଚିହ୍ନି ପାର, ତୁମେ ଗୋପପୁର କାହାକେ ଚିହ୍ନିଛ? କାହାକେ ଚିହ୍ନିଛେ? ହଁ। ତମେ ବାହାରେ ଥିଲ କାଁ ତାମିଲନାଡୁ ଆଡ଼େ? ତାମିଲନାଡୁରେ 5 ବରଷ ଥିଲି। ହେଥିର୍ ଲାଗି ନାଇଁ ଚିହ୍ନି ହେବା, କାଣା? ଯେ ତମେ ଗୋପପୁର କାହାକେ ଚିହ୍ନିଛ କହ, ମୁଇଁ ତାର ଆଡ୍ରେସ ଦେମି। ଯଶୋଦାକେ ଜାନବ? ଯଶୋଦା କାଁ ବସ ତମେ? ସେଟା ମୋର୍ ନାନୀ ଗୋ। ସେଟା ମୋର୍ ମା ଗୋ। ତାର ପୁଅ ମୁଇଁ ଆସିଛେ। କୃଷ୍ଣ? ହଁ। ଏ, ଏଡ଼କି ହେଇଗଲନ ହେ। ହଁ, ଏଡ଼କି ହେଇଗଲୁ, ହଁ। ଏ ବା, ହଁ। ତୁ ଭଲ ହେଇଛ? ସଭେ ଭଲ ହେଇଛୁ। ବାବୁ? ହଁ? ହେଥିଲାଗି ତ ଆଇଛେ। ହଏ, ହଏ, ହଏ। ଏ ବା, ହଁ। ତୋର ଭଲ ଭାଇ ହେଇଛେ ସଭେ? ମୋର୍ ବାପାକେ ପଚରୁଛ? ତୋର ବାପା କେନ୍ତା ହେଇଛେ? ଭଲ ହେଇଛେ। କାଁ ବୋଲଛ କି ମୋର୍ ବାପାକେ? ଭେନାଇ ନାଇଁ ବୋଲସି, ଭେତା ବୋଲସି। ଭଲ ହେଇଛେ। କାଁ ବୋଲଛ? ପଚରୁଥିଲେ ତୁମକୁ। କାଲି ତୁମର କଥା ପକେଇଥିଲେ। ହଁ, ନା, ପରଦିନ ଯାଇଥିଲି ବ୍ୟାଙ୍କ। ଯାଇ ଭେଟ ପଡ଼ିଥିଲ? ଠିକ୍ ଅଛି। ଏ ବା। ହଁ। କାହିଁ ଆଇଲ ରାତିରେ? କାହିଁ ଆଇଲ ବୋଲଛ? ମୋର୍ ମା ମତେ ଯେ ପିଟି ପକାଲା। ବେଟା ଭାଇ ଖାଇ ତାଙ୍କ। ତୁଇ ଏତ୍କି ବେଲ ତକ୍ କାଁ କରୁଥିଲୁ, କାଁ କରୁଥିଲୁ ବୋଇଲା, ମତେ ଦୁଇ ଝାଡ଼ ଯେନ୍ତା ପିଟି ଦେଲା, ଆମେ ପଲେଇ ଆଇଲୁ। ରହସ୍ୟ ଲାଗିକରି ପିଟଲା। କାଁ ବୋଲେ ଜାଣିଛ? ହବ ଗାନା ମୋର ଦୁଇ ଚାରି ହଜି ଗଲେ, ଗାତରେ ଯାଇଥିଲି। ହଁ। ଯେତେବେଳେ ତାହାକୁ ଖୋଜି ଖୋଜି ଆନଲା ବେଲକେ ବେଲ ବୁଡ଼ି ଅନ୍ଧାର ଟିକେ ହେଇଗଲା। ତୁଇ କେନେ ଥିଲୁ? କାଁ କରୁଥିଲୁ? ବେଶୀ ବିଗାଡ଼ି ହେଲୁ କାଁ ବୋଇଲା। ଆର୍ ମତେ ପିଟଲା ଯେନ୍ତା। ଡାଉଟ କଲା ତମକୁ। ହଁ। ହେଥିଲାଗି ମୋର୍ ମାମୁଁ ଘରକେ ପଲାସି ବୋଇଲେ ଆର୍ ନାଇଁ ଖୋଲି। ଏ, ସାଙ୍ଗ ସାଙ୍ଗ ଖୋଲି। ମୋର୍ ମାଇଁ ଘରକେ କହିଦେବ। ଓହୋ, ବାବୁ ଆଇଛନ୍, ଝାମେଲା ହଉ ନା। କେନେ ବାବୁ ଆସିଛନ୍? ବାବୁ, ସତ ରାଜା ବାବୁ, କେନେ ବି ଆଇଛନ୍? ଦେଖ ତ ଭାଇ କଥା। କେନେ ବାବୁ ଆସିଛନ୍ ସେ? 2500 ଲେଖା ଦେବେ। ଦେଖ ତ ତାଙ୍କର କଥା ଯେ। କେନେ ବାବୁ ସେଟା କେନ ଆସିଛନ୍? ଆରେ ଭାଇ, ଖାଇ ସେ ଗୋପପୁର, ସେ ମଉସା ପୁଅ ନାଇଁ କାଁ, କୃଷ୍ଣ ଯେ? ଗୋପପୁର ତମର ମଉସା ପୁଅ। କୃଷ୍ଣ ନାଇଁ କାଁ? ମୁଇଁ ସେ ତ୍ରେତା ଯୁଗର ରାମଚନ୍ଦ୍ର ଭଗବାନ, ଦ୍ୱାପର ଯୁଗରେ କୃଷ୍ଣ ରୂପରେ ଆସିଛେ ମୋର ଧନ। ଏ ବନି। ସେ ପିଲା। ସମ୍ପୂର୍ଣ୍ଣ ମିଥ୍ୟା। ଏ ବନି, ହେ ବନି, ଯଦି ହେ ତ୍ରେତା ଯୁଗରେ ରାମଚନ୍ଦ୍ର ଭଗବାନ କି ଦ୍ୱାପର ଯୁଗରେ ଆସିଛନ୍, ହେ ସତ୍ କଥା କହୁଛ? ଯତ ପଚାର ମୋର ଭାବି କଥାରେ ପଚରାବେ। ପଚରାଇ ବସ। ଏ ବନି। 80 ନମ୍ବର ଝାଡ଼ କେତେ ଶିଖିଛ? 80 ନମ୍ବର ଝାଡ଼। ଏ ନନୀ, ତାହେଲେ ପଚରାମା। ବାବୁ କାମ ଯେ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ, ଦ୍ୱାପର ଯୁଗରେ କୃଷ୍ଣ ରୂପରେ ଆସିଛନ୍ ବୋଲୁଛନ୍। ହେଲେ ଗୋଟିଏ କଥା ଲୋ ବନି। କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ ରେ। ସେ ମୋର ଦୁଃଖୀ ଧନ ବନମାଳୀ। ଆରେ ତ୍ରେତା ଯୁଗରୁ ଭେଟବାର ନାଇଁ ଗୋ ଜୀବନ ମତେ ସେ ଭୁଲି। ଆରେ ତ୍ରେତା ଯୁଗରୁ ଭେଟବାର ନାଇଁ ଗୋ ଜୀବନ ମତେ ସେ ଭୁଲି। କେନ୍ ଦିନେ ଗଲା? ହାୟ, ହାୟ। ଦୁଇ ଦିନ ଗଲା। ବର୍ଷ ବର୍ଷ ବିତିଗଲା। ଯୁଗ ଯୁଗ ଧରି ତାଙ୍କର ଏବାର କେବେ ଫେର ହାତ ନାଇଁ। ହେ ଭଗବାନ। ଆରେ କାହିଁ ସେ ଆସିବେ, ସେ ତ୍ରେତା ଯୁଗର ରାମଚନ୍ଦ୍ର ଭଗବାନ କି ଦ୍ୱାପର ଯୁଗରେ କୃଷ୍ଣ ରୂପରେ ଆସିছে ବୋଲେ କାହିଁ ବିଶ୍ୱାସ କରମା? ଆସିଛନ୍ ବେଶୀ ନୁରା ନୁରି। ହେଲେ ବି ଯଦି ଆସିଛୁ ବୋଲିଛନ୍, ତାହେଲେ ହେ ତ୍ରେତା ଯୁଗର କଥା ଇହାଦେ ପଚରାମା। ପଚରା, ପଚରା। କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ। ସେ ମୋର ଦୁଃଖୀ ଧନ ବନମାଳୀ। ଆରେ ତ୍ରେତା ଯୁଗରୁ ଭେଟ ନାଇଁ ଗୋ ଜୀବନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ନାଇଁ ଗୋ ଜୀବନ ମତେ ସେ ଭୁଲି। କାହୁଁ ଆସିବେ ମୋର ଦୁଃଖ ନାଶିବେ ଦୁଃଖୀ ଧନ ବନମାଳୀ। ସେ ମୋର ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ନାଇଁ ଗୋ ଜୀବନ ମତେ ସେ ଭୁଲି। ତ୍ରେତା ଯୁଗରୁ ଭେଟ ଆର ନାଇଁ ଗୋ ଜୀବନ ମତେ ସେ ଭୁଲି। ତାହେଲେ ହେ ତ୍ରେତା ଯୁଗର କଥା ପଚରାମା। ବାବୁ ଗୋ, ଆଗ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଭୀମର ଧୋଇଲା ପାଦ। ତୁମର ଭୀମର ଧୋଇଲା ପାଦ। ଆର ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏ ସମ୍ପଦ। ଆର ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏ ସମ୍ପଦ। ବାବୁ ପଛରେ କହେବା। ବାବୁ ଗୋ, ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଭୀମର ଧୋଇଲା ପାଦ। ପୂର୍ବ ଜନ୍ମରେ ସେ କି କର୍ମ କଲା ଯେ ପାଇଲା ଏ ସମ୍ପଦ। ଏ ବାବୁ। କେଡ଼େ କେଡ଼େ ଯୋଗୀ, ମୁନି, ଋଷି ମାନେ ଯୁଗ ଯୁଗ ଧରି କରି ତପସ୍ୟା କରୁଥିଲେ, ସେ ଭଗବାନଙ୍କର ପାଦକେ ନାଇଁ ପାଇ ପାରଲେ। କି ସେ ଭଗବାନଙ୍କର ପୟରକେ ନାଇଁ ପାଇ ପାରଲେ। ନାଇଁ ପାଇ ପାରଲେ। ଝାରସୁଗୁଡ଼ା ଗୋଟେ ଧୀବର। ସେ କେନ୍ତା କରି ପାଇଲା ବୋଲଛି? ସେ କେନ୍ତା କରି ପାଇଲା? ସେ ଧୀବର ଗୋଟେ କିଏ? ସେ ଧୀବର ନା କାଏଁ ନା? ଆର୍ ସେ ପୂର୍ବ ଜନ୍ମରେ କାଏଁ କର୍ମ କରିଥିଲା ଯେ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଆସିକି ସେ ଭଗବାନଙ୍କର ପାଦକେ ଧୌତ କରି ପାରଲା, ଆଉ ସେ ଭଗବାନଙ୍କର ପାଦକେ ପାଇ ପାରଲା? ବାବୁ, ଗୋଟେ ପ୍ରଶ୍ନ ହେଲା, ଓ ବାବୁ ଗୋ, ମାଇ ଗୋ। ଆଗୋ ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ତୁମର ଧୀବର ଧୋଇଲା ପାଦ। ପୂର୍ବ ଜନ୍ମରେ ସେ କି କର୍ମ କଲା ଦେବ ପାଇଲା ଏଡ଼େ ସମ୍ପଦ। ପୂର୍ବ ଜନ୍ମରେ ସେ କି କର୍ମ କଲା ଦେବ ପାଇଲା ଏଡ଼େ ସମ୍ପଦ। ବୁଝାଇ କହ ମୋର ଯଶୋଦାର ପୁଅ ଗୋ ବିପିନ ରହେ ମଦନୀ। ବୁଝାଇ କହ ମୋର ଯଶୋଦାର ପୁଅ ବିପିନ ରହେ ମଦନୀ। ତ୍ରେତା ଯୁଗରୁ ଭେଟ ନାଇଁ ଗୋ ଜୀବେର ମତେ ସେ ହୁରି। ତ୍ରେତା ଯୁଗରୁ ଭେଟ ନାଇଁ ଗୋ ଜୀବେର ମତେ ସେ ହୁରି। ବାବରେ ଶଶୀ, କଥା କାଣା ହେଇଛେ? ମାଏକେ ପ୍ରଶ୍ନ କରିଛନ୍। କାଁ ବୋଲିକିରି, ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମର ଧୀବର ଧୋଇଲା ପାଦ, ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଡ଼େ ସମ୍ପଦ? ବାବରେ, କେଡ଼େ କେଡ଼େ ଯୋଗୀ, ଋଷି, ମୁନି ମାନେ ଯୁଗ ଯୁଗ ଧରି ଜପ ତପ କରୁଛନ୍, ଭଗବାନଙ୍କର ପାଦକେ ନାଇଁ ପାଇ ପାରଲେ। ହେଁ? ଯେ ଝାରସୁଗୁଡ଼ା ଗୋଟେ କିଏ ବୋଇଲେ, ଗୋଟେ ଧୀବର ଗୁଟେ କିଏ ଯେ ଭଗବାନଙ୍କର ପାଦକେ ଧୌତ କରି ପାରଲା। ବାବରେ, ସେ ଭଗବାନଙ୍କର ପାଦକେ ଧୋଇଲା, ହେଁ? ମନକେ ମନ ପୁଛା ଗାମଛାରେ, ଆର୍ ତାପରେ ଯାଇକି ଡଙ୍ଗାରେ ବସାଲା। ତ ସେ ଧୀବର ଗୁଟେ କିଏ ପୂର୍ବ ଜନ୍ମରେ, ସେ କିଏ କହୁଛନ୍? ହେଁ? କାଏଁ କର୍ମ କଲା ଯେ ବାବରେ ଭଗବାନଙ୍କର ପାଦ ପାଇ ପାରଲା? ତାକେ ବୁଝେଇବାକେ ପଡ଼ବା। ଇଟା କେଡ଼େ ବଡ଼ ସୁନ୍ଦର କଥାଟେ ଆଜ୍ଞା ମାନେ, ଆପଣମାନେ ଅବଶ୍ୟ ଶୁଣିଥିବେ ବି, ହେଁ, ଶୁଣିଥିଲେ ବି ଆଉ ଟିକେ ଭଲ କରି ଶୁଣିବେ। ସେତେ ବାବରେ, ଇ କଥା ଶୁଣଲେ ବାବରେ ନର ନାରୀ ଜନ୍ମର ମୁକ୍ତି ପାଇ ଯାଉଥିବା। ରାମାୟଣର ଗ୍ରନ୍ଥ କଥା ବାବରେ, ତାହେଲେ ବୁଝେଇଦେମା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ ଭାନୁ ସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ, ରସଲତା ରେ, ରସଲତା। ଯାହା କହୁଛେ ମନେ ରଖୁତା, ଯାହା କହୁଛେ ମନେ ରଖୁତା ଲୋ। ରସଲତା ରେ, ରସଲତା ଗୋ ଭାନୁ ସୁତା। ବାବରେ, କଥା କାଣା ହେଇଛେ? ବାବରେ, ଏଟା କେନ୍ ଯୁଗର କଥା ଥିଲା? ସତ୍ୟ ଯୁଗର ଗୁଟେ କଥା ଥିଲା ବାବୁ। କେନ୍ତା କଥା ଥିଲା? କେନ୍ତା କରିବ ବାବୁ? ଆଗୋ ବଳି ରାଜାକୁ ମୁଁ ମାଗିଲି ଦାନ। ବଳି ରାଜାକୁ ମୁଁ ମାଗିଲି ଦାନ। ନାଭିରୁ କାଢ଼ିଲି ମୁଇଁ ଏକ ଚରଣ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ଚରଣ ଦେଖିଣ ବ୍ରହ୍ମା ବିଚାରିଲେ, ଚରଣ ଦେଖିଣ ଗୋ ବ୍ରହ୍ମା ବିଚାରିଲେ। ଏ ସତେ ଧୋଇଲେ, ସତେ ମୋର ବାବୁରେ ଧୋଇଲେ ସାତ ପାଦ ମୁକ୍ତି ମିଳନ୍ତା। ଏ ବାବୁରେ ଧୋଇଲେ ସେ ପାଦ ମୁକ୍ତି ମିଳନ୍ତା। ରସଲତା ରେ, ରସଲତା ଗୋ ଭାନୁ ସୁତା। ଇଟା ଅଯୋଧ୍ୟା କାଣ୍ଡର କଥା, ଇଟା ସେ ଅଯୋଧ୍ୟା କାଣ୍ଡର କଥା ଗୋ। ରସଲତା ରେ, ରସଲତା ଗୋ ଭାନୁ ସୁତା। ଦୂରର କଥା, ବଳି ରାଜାକେ ଭଗବାନ ଦାନ ମାଗି ଗଲେ। ହଁ, ହଁ। କେଉଁ ରୂପରେ ଗଲେ? ବାବରେ, ବାମନ ରୂପରେ ଗଲେ, ବ୍ରାହ୍ମଣ ରୂପରେ ଗଲେ, ବା ବାମନ ରୂପରେ ଗଲେ। ବାବରେ, ଯେତେବେଳେ ଭଗବାନ ବ୍ରାହ୍ମଣ ରୂପଟେ ହେଲେ, ଆଜ ଯେତେବେଳେ ବଳି ଦ୍ୱାରକେ ପଳେଇ ଯାଇଛନ୍ ମଗଧ ଦେଶକେ, ବାବରେ, ତ ଯେତେବେଳେ ପଳେଇ ଯାଇଛନ୍ ରେ ବାବୁ, ସେ ସମୟରେ ବଳି ରାଜା ଯେତେବେଳେ ଦେଖିଦେଲା, କାଁ ଖଳ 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 ହସିଦେଲା। କାଁ ବୋଇଲେ ବଳି ରାଜା ବ୍ରାହ୍ମଣ ଗୋ, ବାବରେ, ତୋର ଭଳିଆ ବ୍ରାହ୍ମଣ ଗୁଟେ ମୁଇଁ କେଭେ ନାଇଁ ଦେଖିଥି ରେ ବାବୁ ବୋଇଲେ। କାହେଲେ କି ଭଗବାନଙ୍କର ଶରୀର ହଉଛେ 12 ଆଙ୍ଗୁଳ ଥିଲା, ବାବରେ, 52 ଆଙ୍ଗୁଳ ଥିଲା। ତ ସେ ବାମନ ଦେବତାଙ୍କର ଶରୀର ଥିଲା କେବଳ 52 ଅଙ୍ଗୁଳ ଥିଲା, ବାମନ ଭଗବାନଙ୍କର। ତ ଯେତେବେଳେ ଦେଖିଦେଲା, ବାବରେ, ତୁଇ କାଁ ଦାନ ନେବୁ ରେ ମୋର୍ ଠାନ୍କେ ଆଇଛୁ ଯେତେବେଳେ ବୋଇଲେ ବଳି ରାଜା, ବାବରେ, ଏଇ ସମୟରେ ବ୍ରାହ୍ମଣ ବୋଲଛନ୍, ବା ସେ ବାମନ ବୋଲଛନ୍, ବାବରେ, ମତେ କିଛି ସୁନା ରୂପା ଟଙ୍କା ପଇସା ଦରକାର ନାଇଁ ନା, ମତେ କିଛି ଦରକାର ନାଇଁ ନା, ତୁଇ କାଣା ମାଗୁଛୁ ମାଗ ବୋଇଲେ। ସେଇ ସମୟରେ ବଳି ରାଜା ବୋଇଲେ, ହେ ରାଜା, ବଳି ରାଜାଙ୍କୁ କହୁଛନ୍ ଭଗବାନ, ହେ ରାଜା, ମତେ କେବଳ ମୋର ପାଦରେ ମାପି କରି ତିନି ପାଦ ଭୂମି ଦାନ ଦିଅ ବୋଇଲେ। ହଁ। ଯେଟା ତିନି ପାଦ ଭୂମି ଦାନ ମାଗୁଛନ୍, ବାବରେ, ବଳି ରାଜା ଖଳ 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 ଆଉ ଟିକେ ହସି ଦଉଛେ। ହଁ। ବାବରେ, ସ୍ୱଭାବେ ତ ତୋର ସର୍ବାଙ୍ଗ ଶରୀର ଛୋଟ 52 ଅଙ୍ଗୁଳ। ହଁ। ତୋର ପାଦ ତ ଏଠି ଟିକେ ଟିକେ। ହଁ। ଏ ହେତେ ତିନି ପାଦ ଭୂମି ଦାନ ଦେଲେ ତୁଇ କାଁ କରବୁ ରେ ବାବୁ? ହଁ। ତ ଯଦି କହିବୁ ବୋଇଲେ 50 ଏକର ତୋର ନାଁରେ କେନେ ଲେଖିଦେବି କହିଦେଲା ବୋଇଲେ, ଭଗବାନ ବୋଇଲେ, ନା, କେବଳ ମୋର ପାଦକେ ମାପି କରି ତୁଇ ତିନି ପାଦ ଭୂମି ଦାନ ଦେ ବୋଇଲେ। ହଁ। ତ ଏଇ ସମୟ କାଣା ହେଲା? ବାବରେ, ତାହେଲେ ବଳି ରାଜା ସତ୍ କରିଛନ୍, ଶଙ୍ଖରେ ଜଳ ଭରିକରି ସତ କରିଦେଲେ। ବାବରେ, ତା ତଳ ହସ୍ତରେ ଭଗବାନ ଗ୍ରହଣ କରିକିରି, ହଁ, ମାଗିଦେଲେ। ବାବରେ, ତାହେଲେ ମାଗ ବୋଇଲେ, ଭଗବାନକୁ ମାଗ ବୋଇଲେ। ତ ଭଗବାନ ମାଗୁଛନ୍ ତିନି ପାଦ ଭୂମି ଦାନ। ହଁ, ହଁ। କେନ୍ତା କଥାରେ ମାଗିଲେ? ବାବରେ, ବାମ ପାଦ ବିସ୍ତାରିଲେ, ଆଗୋ ବାମ ପାଦ ବିସ୍ତାରିଲେ, ଜଗତ ଠାକୁର ଗୋ, ଜଗତ ଠାକୁର। ଏ ସେ ବାମ ପାଦେ ପୁରି ଗଲା ରେ ସାରା ସ୍ୱର୍ଗପୁର ଗୋ, ସାରା ସ୍ୱର୍ଗପୁର। ଆଗୋ ଡାହାଣ ପାଦ ବିସ୍ତାର କଲେ ଗୋ ଠାକୁର ହୋ, କଲେ ଗୋ ଠାକୁର ହୋ, କଲେ ଗୋ ଠାକୁର। ଆଗୋ ଡାହାଣ ପାଦେ ପୁରିଲା ଆଉ ଯେତେ ମର୍ତ୍ତ୍ୟପୁର ଗୋ, ଯେତେ ମର୍ତ୍ତ୍ୟପୁର। ତାପରେ ଯେତେବେଳେ ବାମ ପାଦ ବିସ୍ତାର କରିଦେଲେ ଭଗବାନ, ସ୍ୱର୍ଗପୁର ପୁରିଗଲା ଗୋଟିଏ ପାଦରେ। ଡାହାଣ ପାଦରେ ବିସ୍ତାର କରିଦେଲେ, ବାବରେ, ମର୍ତ୍ତ୍ୟପୁର ପୁରିଗଲା। ହଁ। ବଳି ରାଜା କାଁ ବୋଲଛନ୍? କାଁ ବୋଲଛନ୍? ବାବରେ ବାମନ, ତୋର ତ ବାମ ଡାହାଣ ଯୁଡ଼େ ପାଦ ଥିଲା। ହଁ। ତୋର ପାଦ କାଇଛେ ବୋଇଲେ। ହଁ। ବାବରେ, ଏଇ ସମୟରେ ଭଗବାନ କାଁ ବୋଲଛନ୍? ହଁ। କାଁ ବୋଇଲେ? ବାବରେ, ଭଗବାନ ବୋଇଲେ, ତୋର ତ ସ୍ୱର୍ଗ ମର୍ତ୍ତ୍ୟ ଥିଲା। ହଁ। ତୋର ଆଉ ଭୂମି କାଇଛେ କହ ବୋଇଲେ। ହଁ। ସେ ବୋଲଛନ୍ ତୋର ଭୂମି କାଇଛେ, ହଁ। ସେ ବୋଲଛନ୍ ତୋର ପାଦ କାଇଛେ, ହଁ। ସେ ବୋଲଛନ୍ ତୋର ଭୂମି କାଇଛେ, ହଁ। ସେ ବୋଲଛନ୍ ତୋର ପାଦ କାଇଛେ। ଏଇ ସମୟରେ ଭଗବାନ ଯେତେବେଳେ ପାଦ କାଇଛେ ବୋଲି କହିଦେଲା ବଳି ରାଜା, ଏଇ ସମୟରେ ନାଭିରୁ, ବଳି ରାଜାକୁ ମାଗିଲି ଦାନ, ନାଭିରୁ କାଢ଼ିଲି ମୁଇଁ ଏକ ଚରଣ। ହଁ। ନାଭି ଚକ୍ରରୁ ଯେତେ ଗୋଟେ ପାଦ କାଢ଼ିଦେଲେ, ହଁ। ଆର୍ ସେଇ ପାଦରେ ବାବୁ ବଳି ରାଜାକେ ପାତାଳରେ ଚାପିଦେଲେ। ହଁ। ଆର୍ ଚାପି ଦେଇକି ଯାଇକିରି ବାବରେ ତାଙ୍କର ଅବତାର ସରିଗଲା। ହଁ। ବାବୁ, ତାପରେ ଯାଇକିରି ଅନନ୍ତ ଶଯ୍ୟାରେ ଶୋଇଛନ୍। ହଁ, ହଁ। ତ ସେ ପାଦକେ ଦେଖିଦେଲେ ବ୍ରହ୍ମା, ବ୍ରହ୍ମା ବିଚାର କଲେ, ହଁ, ଯଦି ଭଗବାନଙ୍କର ସେଇ ପାଦକେ ଯଦି ମୁଇଁ ଧୌତ କରମି, ତାହେଲେ ମୁଇଁ ମୁକ୍ତି ପାଇଯିବି ବୋଲି ଚିନ୍ତା କରିଥିଲେ ବାବୁ। ହଁ। ତାପରେ କମଣ୍ଡଳୁରେ ଜଳ ଆଣିକିରି ଆସଲା ବେଲକେ ଭଗବାନ ଆର୍ ନାହିଁ, ଭଗବାନ ଯାଇକିରି ଅନନ୍ତ ଶଯ୍ୟାରେ ଶୋଇଛନ୍। ତ ବ୍ରହ୍ମା ବିଚାର କଲେ, କାଁ କରମି, କାଁ କରମି ବୋଇଲେ, ଏଇ ସମୟରେ କାଁ କଲେ? ଆଗୋ ଅନନ୍ତ ଶଯ୍ୟାରେ ମୁଁ ଥିଲି ଶୋଇ। ଅନନ୍ତ ଶଯ୍ୟାରେ।